ไอ้เนี่ยซอกระตะหมูชีเลยโลกยังจะสะไล่ตาไม่ผิดเลยตาเราไม่ได้ชีบาเลยตรุเราก็ไดรฟ์นี่ว่าอมารู้ตะเกลอแท้ทุกขันษาเลยอมารู้ใส่มาปูเนี่ยอะดิโนอมีโนเนาะตาเนี่ยงาเนี่ยสุจิตรเราดูไล่เนี่ยงาเนี่ยสุจิตรเราดิโซเชียลว่าเนี่ยไอ้นี่เนี่ยบาโซบามาหมดเออโหเนี่ยอะไรเปียตะเกลว่าตะเกลว่าจิบ่าวเปียอกงก็ว่าขอบคุณเลยแม่เจนโนไอ้โซ ดีแล้วปู่ซัวล่ะดีมาเนี่ยนี่ไอ้ไม่ใช่หรอกเนี่ยกะเราดีบ่ไม่ใช่หรอกดีเมียมาปรือว่าเสร็จพี่แล้วนี่เองมาเลยอ่ะดีมาเนี่ยดีเลยเนาะโตโตเลยดีเนี่ยมาเลยอ่ะอ้าวว่าเป็นโดนซิเจอแต่ตอนนี้เราได้อดุบ่บ่าวอ้าวแล้วทําไมนี่เนี่ยอ้าวว่าเนี่ยดีเนี่ยมาอันนี้เนาะโหเอาคิดดูได้มั้ยเนาะถ้าพ่อไว้ได้ก็มาพะ มิงกลาบครับเดี๋ยวอภวาเนี่ยเมียจ้ะรออภวาติหีบาเร่พ่อริมมาอภวาเนี่ยอโพเนี่ยเหี่ยวแท้หนีจ้ะล่ะไอ้ห่าวเดี๋ยวยีเล้ตะเล้ตะหลออภวาแม่เป่าตะเก้สิ่งไม่ก้องเพียบาเร่พ่อริมมาอภวาหลีดิอโพตะกานี่เดี๋ยวดิตุลี้โหแหล่นี่เดี๋ยวดิบ้อนี่มาตะสิดิดิตะยับเป็นโหตะยับเป็นโหปูอ่ะล่ะแกก้องนี่เนาะเลยยีเล้ดูเหนียวล่ะเร่ไอ้บ้อนี่ตะสิเสร็จไปแล้วดิตะยับเป็นโหปูแล้วมาอภวาอะแท้ชินว่าล่ะอโ
ไอ้เนี่ยแล้วก็เสียเจ้าเอามีน่ะคุณท่านเนี่ยเอามีน่ะโหไอ้หลูนี่อะหัวเปียวเว้นยาได้ตั๋วอะหัวตะเกียงก้าวน่ะวะเค้าเนี่ยอะหัวอะผู้เจียนดูอาทิตย์นี้มาเราตรีไปไหนชาได้หลูด้านละลีดิเอามีหัวเตียอะผู้ก็รอซงว่าชาบาบิอะผู้ก็อย่างเงี้ยรู้ป้องตะเกียงโหบ้ามายาเสียไม่ใช่อ๋อตุ๊ปิยะตะบัวบาบิเค้าเนี่ยอะเค้ามาเมียนในใต้มาบิเค้าเนี่ยตะเกียงใส่ไม่ก้าวบ่าวหัวเยตารู้ลีดีหน่วยบ่วยมีดาตัวอะลีอะผัวโหลีหวีลีถูกแก่มั้ยเนาะ25ลีกว่า25ลีဆိုတော့อะผัวအခုဒီတရားအခုအတွက်လည်းကုလသမဂ္ဂကြီးအများကြီးလုပ်ပေးနိုင်ပါပါเนาะပြီးတော့နောက်တစ်အခွားလူလာလေးလည်းတုံးလို့ရမှာပါခင်ဗျာလူရဲ့ပြင်ဆင်တာလေးတွေလုပ်လို့ရမှာပါเนาะဒါတို့ဒီငွေပွင့်ရနေပြီးတော့25လေးလုပ်ပေးပါတယ်ခွာလက်ခံဦးပါအပေါ်လက်ခံလိုက်ဒါလည်းတကယ်စိတ်မကောင်းဖြစ်ရပါတယ်ခွာကြည့်ပါဦးဗျာဒီအတိုက်ပဲဒီ85 90ဒီအတူတူလေးလာခဲ့ပြီးတော့မှကန်လေးရကြည့်ပါဦးဗျာရစ်စလိုက်တာတကယ်ဘာဘယ်လိုကနေတော့ခွာအဲ့ဒါကတော့ဘယ်ဘယ်လိုဘယ်ဘယ်လက်ခ리ဘာမှမလုပ်ဆိုအဲ့ဒါဆွဲထားတဲ့ခါကျတော့ဥပတခါလက်အဲ့လက်ခ리ကိုကင်ထားတာမရောက်ခိုင်းတော့ဘာမှမဘူးနဲ့ပြဲအောင်ဆုံးဆက်ဆုပ်ထားတဲ့နော်ဥပအဲ့ဒါဆိုအဲ့ဆွဲထားတဲ့ခြံကနေညာညာဘယ်လိုလဲရတယ်လားတော့ဂျင်းကြားကြတော့ဘာမှလုံးဘူးဆွဲပါဘောမဆွဲနိုင်ဘူးဟုတ်ဝါသူသင်ကတို့ဒီလိုအိမ်မနခါကတဲ့နော်ဟုတ်ကြောက်မလို့လခါကတဲ့နော်ဖရားရဲ့အမကလေးကိုကညင်နေလဲသူခုခဲ့တယ်နော်အမကြီးကသိကကြီးမရဘူးတကယ်ကြမ်းလိုက်လို့လက်တို့ခေရောက်ဖရားရဲ့ခင်းနေတယ်ဟုတ်ပြီးတော့အဒီဘာလို့လဲဟုတ်တယ်ပါလဲဟုတ်ပြီးတော့အဲ့မဲ့နောက်ထပ်တခါလေးဟိုအထက်ကိုဒကုံနိုင်လို့ပို့ဆက်လဲလှူရဲဒီဘက်အော်ဝါအော်လိုင်းနေလဲလှူရဲအဖိုးလဲတာလို့ပြောနေပါပါဒီနားမှာပဲခေါ်လိုက်ရှိတယ်ဒါလို့ခေါ်နေပါပါနော်ဟုတ်ပါတော့ဟုတ်လေအဖွားတို့ရဲ့အလူတွေရောဒီအကုန်လုံးကိုဒါတို့ခေါ်နေပါပါ။ဒါတို့ခေါ်နော်။ဒါဒီမှာမအောင်မလို့နေနော်။အဖိုးလည်းကောင်းတာအဲ့လိုဒီအလူတန်းတွေလုခဲ့တဲ့အဖိုးအဲ့လည်းရှိတယ်အဖိုးတို့ကောင်းတာပြည်လာမှာပါ။အဲ့လိုပြောခဲ့အင်းနဲ့ဆိုပြီးတော့အဖွားကြီးကအဲ့အန္တရာယ်စိတ်ဓာတ်ကိုလက်မလုဘူး။အမေကအရှင်သေးတယ်။အဖေကသေးပါလိမ့်မို့အဖေကိုလက်လှုပ်လိုက်ပါဆိုဟာကဲဒါနဲ့၆ဆောက်တဲ့ကတော့မီယူရတာလီယာဟိုညာတာလီယာတင်ပြီးခါတော့အဲမီယူရလက်ကိုခါလို့ရှိထားတာ။ရှိထားပြီးတော့ခါတဲ့ဟို
ဒီလိုတော့မလားအလောင်းမချာဘူးဒီလည်းမရှောက်ချာကြတယ်ဘောနော်အဲ့တော့အမေကြီးကတက်မလွတ်တော့ဘူးသူရှိလို့လည်းမရတော့ဘူးစိတ်မကောင်းတဲ့အတွက်ရောစိတ်မကောင်းပါဘူးပြောတဲ့အခါကျစိတ်ထွက်လိုက်ပါဆိုတဲ့အခါကျအမေထွက်လိုက်တဲ့အခါကျအော်သားပြီးအောက်မှာပြောအဲ့လိုစိတ်ထွက်လိုက်ရတာအတားတားကြည့်တော့ကတားကြည့်လို့ရတယ်လူတော့တုံးနေတာတော့နော်ဆိုလူတွေလူတွေဟောကကျေးဇူးတင်ပါတယ်ခေါ့ကွာနော်အမဆန်းတော့ဒီလာကြီးရဲ့အနေနဲ့ဒီလိုအနေနဲ့ကြည့်မှာဒီသားဦးရောပါလားဒီသားဟောတယ်အဲပါတဲ့တင်တဲ့ဟောကြီးတယ်ဒီသားပါပါချိုးဆိုတာပါအဲ့ကျေးဇူးတင်ပါတယ်အဖိုးဖွားတွေကိုအောင်မြင်စွာကတော့ဝင်ပြီးွားပါပြီခင်ဗျာကျွန်တော်တို့တကယ်ကိုကျေးဇူးတင်ပါတယ်ကတော့ဆံပြီးတဲ့အဖိုးဖွားတွေအားလုံးကိုတကယ်ဒီကနေဒီဇံပီရဖားတွေကိုမလူတန်းပေးနိုင်တဲ့အတွက်လည်းတောင်းပန်ပါတယ်နော်နောက်တော့ဒီအဖိုးဖွားတွေဗိုက်ကြီးတွေပူဇော်ပေးလိုက်ပါတော့နော်အဲ့ကျေးဇူးတင်ပါတယ်ခင်ဗျာကျေးဇူးတင်ကြတာကြပါလေဒါအနာတောင်းမယ်ခြင်းတွေဟုတ်တယ်တနေ့ဆိုမနေ့ကတော့ဘောရရာနေပြောပါလေ။အားကျန်တာလေးတစ်ခုလည်းရရအောင်။ဘွားဆိုရင်အသက်69နှစ်ရှိသွားပါပြီတဲ့။ကျမ်းမလိုက်တာဘွားရဲ့မျက်စိလည်းမြင်သေးတယ်၊နားလည်းကြားသေးတယ်၊အကုန်တကယ်ဒီလေးကောင်းနေတယ်။ဉာဏ်လုံးလုံးမမြင်ရတာပါတဲ့။ချစ်ချစ်ပေါ်လိုက်တာ။ဟောအဖိုးကလည်းအသက်ဘယ်လောက်လဲ။ဟောနမလေးလား။ဟောနမလေး။ဟောနမလေးတကယ်ချင်းနေအခုမှပဲအဖိုးကညီစုံကြရတော့ဒီပါချင်းပြောပြရင်ဒီသားဦးရောပါလားဒီသားဟောပါလားအင်းပါတဲ့တဲ့ဘွားကြီးတဲ့ဘာလို့ချိုးဆောင်လာအားလုံးကျေးဇူးတင်ပါတယ်အရှင်ရဲ့လူတွေတော့ပါလို့ပဲအားလုံးကျေးဇူးတင်ပါတယ်ခင်ဗျာအဲ့ဒါဘိုးဖွားရဲ့လေ